ມາຈ້າທຸກຄົນ, ມື້ນີ້ກໍນຳສະເໜີເມນູແກງໄກ່ໃສ່ໜໍ່ໄມ້ສົ້ມເນາະທຸກຄົນ ຫຼືວ່າໜໍ່ໄມ້ດອງນັ້ນເອງເນາະ. ເຮົາກໍຊິມາຫັ່ນໄກ່ເປັນຊິ້ນໆໄວ້ຈັ່ງຊີ້ກ່ອນເນາະ, ໃຜມັກນ້ອຍກໍຫັ່ນນ້ອຍ ໃຜມັກໃຫຍ່ກໍຫັ່ນໃຫຍ່ກັນເນາະທຸກຄົນ. ຫັ່ນໄກ່ລຽບຮ້ອຍແລ້ວ ເຮົາກໍຊິມາຕຽມນີ້ ຊິກເນເຈີຂອງເຮົາ ນັ້ນກໍຄືໜໍ່ໄມ້ດອງນັ້ນເອງເນາະທຸກຄົນ. ເຮົາກໍຊິມາແກະໃສ່ຖົງໃສ່ກະລະມັງຈັ່ງຊີ້ເນາະ ເພື່ອຊິຈະຕຽມເອົາໄປລ້າງນະຈ້າທຸກຄົນ. ມາຮອດຂັ້ນຕອນນີ້ກໍຊິເອົາໄປລ້າງ ລ້າງນ້ຳ ລ້າງເພື່ອໃຫ້ກິ່ນຂອງດອງມັນນະອອກເນາະ, ກິ່ນອອກ ແລ້ວກໍລ້າງເພື່ອວ່າລົດຄວາມປ່ຽວຄວາມສົ້ມອອກໜ້ອຍເນາະຈ້າທຸກຄົນ. ລ້າງແບບຫຼາຍໆນ້ຳແດ່ກໍໄດ້ເນາະຈ້າທຸກຄົນ. ພໍເຮົາລ້າງອີ່ຫຍັງເສັດຈັ່ງຊີ້ ເຮົາກໍຊິມາຕຽມຜັກ ຫັ່ນຜັກເນາະ. ມັນກໍຊິມີຕົ້ນຫອມແດ່ໃສ່ເນາະຈ້າທຸກຄົນ, ຕົ້ນຫອມ ຫັ່ນຕົ້ນຫອມແລ້ວ ຕໍ່ດ້ວຍໃບແມງລັກ ຫຼືວ່າຜັກອີ່ຕູນັ້ນເອງເນາະຈ້າທຸກຄົນ. ເຮົາກໍຊິໃສ່ແຄ່ສອງຜັກນີ້ແຫຼະ ບໍ່ຕ້ອງໃສ່ຫຼວງໃສ່ຫຼາຍດອກ. ແກງໄກ່ໃສ່ໜໍ່ໄມ້ດອງເນາະຈ້າທຸກຄົນ ໃສ່ສອງຜັກອັນນີ້ກໍພໍ. ນີ້ພໍເຮົາເດັດຜັກ ຫັ່ນຜັກລຽບຮ້ອຍ ກໍຊິເອົາມາລ້າງນ້ຳອີກເນາະທຸກຄົນເນາະ. ລ້າງຜັກ ຕຽມຜັກຕຽມໄກ່ລຽບຮ້ອຍ ກໍຊິມາຕຳເຄື່ອງແກງກັນເນາະຈ້າທຸກຄົນ. ເຄື່ອງແກງກໍບໍ່ມີອີ່ຫຍັງຫຼາຍເນາະ ສູດຂ້ອຍເນາະ, ສູດຄົນອື່ນກໍບໍ່ຮູ້ ແຕ່ວ່າສູດຂ້ອຍຊິໃສ່ຫົວສີໄຄ ຫອມແດງ ແລ້ວກໍພິກຈັ່ງຊີ້ເນາະຈ້າ. ແລ້ວກໍຕຳ ບໍ່ຕ້ອງຕຳໃຫ້ມັນໝຸ່ນນະຈ້າທຸກຄົນ. ສູດຂອງຂ້ອຍຊິຕຳໃຫ້ມັນຫຍາບໆຈັກໜ້ອຍໜຶ່ງ ກໍສ່ຳນີ້ ໂອເຄ ໄດ້. ຂ້າງໝໍ້ ຕຽມເຄື່ອງຕຳເຄື່ອງແກງໄວ້ເມື່ອກີ້ເນາະ ເອົາມາຜັດໆເນາະຈ້າທຸກຄົນ. ຜັດໃສ່ໝູໃສ່ໄກ່ໃຫ້ມັນຫອມໆເນາະຈ້າ ໃຫ້ມັນຫອມໆຈັ່ງຊີ້ ໃຫ້ມັນເຂົ້າທີ່ ແລ້ວກໍເຕີມນ້ຳ ແລ້ວກໍໃສ່ປາແດກ ໃສ່ນ້ຳປາ. ໂອ້ຍ ລືມຖ່າຍຕອນໃສ່ຜົງນົວນະຈ້າທຸກຄົນ. ນີ້ ອັນນີ້ກໍເສັດເປັນທີ່ຮຽບຮ້ອຍ ໃສ່ຜັກໃສ່ຫຍັງຮຽບຮ້ອຍ ພ້ອມກິນນະຈ້າທຸກຄົນ. ຫອມໆ ມາເດີຈ້າທຸກຄົນ ມາກິນນຳກັນເດີ.